སྐྱེ་བ་སྔོན་མ་ཚོགས་བསོད་ནམས་བསགས་མཁན་ནི་འབྲས་བུའ་བརྟེན་ཏེ། ང་ཏང་ཚང་མ་ལ་དལ་བ་བརྒྱད་དང་འབྱོར་པ་བཅུ་ཚང་མཁན་ནི་མི་ལུས་རིན་པོ་ཆེ་ཐོབ་སྟེ་ནོག། གལ་ཏེ་ང་ཏང་ངིས་དུས་རྒྱུན་ཚོགས་བསོད་ནམས་བསགས་ཨིན་མ་བཞུགས་ན། འི་མི་ལུས་རིན་པོ་ཆེ་ཡང་ནས་ཡང་ཐོབ་ཅེས་མ་དཀགས་པོ་ཡོད་ཀྱག། མ་ཚད་པའི་ཚེ་བ་སྔོན་མ་བསགས་ཏེ་ཡོད་མཁན་ནི་བསོད་ནམས་གུན་ནང་ཟད་དེ་ངན་སོང་ང་ལྟུང་ཅེས་ཡང་འཇིགས་པ་ཡོད་དེ་ནོག། མི་ལུས་རིན་པོ་ཆེ་ཐོབ་སྟེ་སྟིང་ནེ་དགེ་སྡིག་སྤང་བླང་མ་ཤེས་ན། ཐར་པ་ཐོབ་ཅེས་ད་བོར་རང་། བདེ་འགྲོ་ཙམ་ཡང་མ་ཐོབ་པ་ངན་སོང་ངི་སྡུག་བསྔལ་མྱོང་དགོས་ཤེས་ཨིན་ནོག། ང་ཏང་ཚང་མས་རང་རང་ངི་ལས་ཀ་ཟུག་ཞིག་བསགས་ཏེ་ཡོད་ནའང་ཏེའི་འབྲས་བུ་མ་མྱོང་ང་སུ་ཞིག་གང་ཐར་ས་མེད་ཀྱག། ཆོས་མན་པ་ཚེ་ཕྱི་མ། རྒྱུ་ནོར། གོ་ས། དབང་ཤེད། ཕ་མ་སྤུན་ཟླ། གྲོགས་གཞིས་མ། ཕྲུ་གུ་སུ་ཞིག་ཡང་ཁྲིད་ས་མེད་ཀྱག། མ་ཚད་པའི་མི་ཚེ་གང་མ་ཞིམ་པོ་མངར་མོ་སྟེར་ཏེ་འཇམ་པོ་ལགས་མོ་སྐོན་ཨིན། ཡ་ཤ་ཅོན་བོར་མཁན་ནི་གཟུགས་པོའང་རོ་ཟེར་ཨིན་ཕངས་ཏེ་ཆ་དགོས་ཏེ་ཨིན་ནོག། ཕྱི་མ་རང་ནང་མཉམ་པོ་ཆ་ཅེས་ནི་རང་རང་ངི་བསགས་མཁན་ནི་ལས་ཁོ་རང་ཨིན་ནོག། ཏེ་བོའང་དཀར་པོ་དགེ་བའི་ལས་བསགས་ཏེ་ཡོད་ན་བདེ་འགྲོའ་ཆ་ཅེས་དང་། གལ་ཏེ་འཁོར་བའི་ལས་གཙོ་བོ་ཅོས་ཏེ་ཆོས་ལ་སྣང་ཆུང་མཛད་དེ་མི་དགེ་བའི་ལས་མཛད་དེ་ཡོད་ན་མི་ཚེ་སྟོང་ཟད་གྱུར་ཏེ་ནོག། ཡང་ཕྱི་མ་ངན་སོང་ངི་སྡུག་བསྔལ་མྱོང་དགོས་ཤེས་ཐག་ཆོད་དེ་ནོག། གལ་ཏེ་སུ་ཞིག་གིས་དཀོན་མཆོག་གསུམ་མ་སྐྱབས་མི་ཅོལ། ལས་རྒྱུ་འབྲས་ལ་མི་རྩི། སྐྱེ་བ་སྔ་ཕྱིའི་ཁ་མི་ལེན། ཚེ་འདིའི་ལྟོ་གོས་གཏམ་གསུམ་ལ་མགོ་འཁོར་ཏེ་ཤི་དགོས་ན་མི་ལུས་ཐོབ་སྟེའང་ཕངས་པ་ཨིན་ནོག། ཏེའི་ཕི་ཡ་དག་ས་དལ་བ་བརྒྱད་དང་འབྱོར་པ་བཅུ་ཚང་དུས་ཞར་དང་ཞོར་ལ་ཚོགས་བསོད་ནམས་རེ་བསགས་ན་ཕྱི་མའི་གྲོགས་གྱུར་ཅེས་ཨིན་ནོག། ཚོགས་བསོད་ནམས་བསགས་ཅེས་ལ་ཐབས་སྣ་ཚོགས་ཡོད་དེ་ནོག། ཡང་ཡན་ལག་བདུན་པའི་སྒོ་ནེ་ཚོགས་བསོད་ནམས་བསགས་ཅེས་པོ་ཐབས་བདེ་མོ་ནང་ལྷ་མོ་ཞིག་ཨིན་ནོག།